ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላሂ ወበረካት። መርሐብ ብኩም ሐይሳም መተንሴትነ። ምስል ራድዮ ሰእዮብ ቱ ለህሌኩም። ራድዮ ሰእዮብ ዲብ ሳምን ሐቴ ዶል በርናምጅ ጋሻይ ቱ ልትከበት። እትለ ናይ ዮም በርናምጅነ ህዬ ለንትሃጌ ዲቡ ምሽክለት ዐባይ ዲብ እለ ሶሻል ሚድያ ወምሽክለት ወሳኢል ተዋሱል እጅትማዒ ዲቡ ለህሌት ሓለት ለዲበ እግል ንትሃጌ ቱ። ለሓለት ህዬ ጠብዓን ሓለት ናይ ክራህየት ወሕቁድ ዲብ ሕድ ሕድከ ዳክል ምስል ምግብ ኑሸጣ ስያስይን ወኑሸጣ ናይ ወሳኢል ተዋሱል እጅትማዒ ዲቡ ገብእ ለህላ ናይ ከራህየት ክጣብ ቱ። እትሊ ዮም ለንትናወሉ መውዱዕ እሊ ናይ ከራህየት ክጣብ ገብእ ለህላ እንከፎ እግል ንዋጅሁ እንቀድር። ከኤረትርይን ዲብ እሊ ዲብ መሽተት፣ ዲብ እሊ ካርጅ ዐድ አው ዲብ ልጁእ ዲብ ዐለዮ ለህሌነ እንከፎ እግል ንዋጅሁ እንቀድር። እብ ቃኑን እግል ንዋጅሁ እንቀድር። እንዴ ትነዘምነ እግል ንዋጅሁ እንቀድር። ኩሉ ሓላት እሊ እግል ንትናወሉ ቱ፣ ወካሰተን ዲብ ቃኑን ህዬ እቡ እንከፎ ክምሰል እንዋጅሁ እግል ንትሃጌ ዲቡ ቱ። እትለ ሓለት እለ ጠብዓን ያኒ ሰለስ ሓለት ተን፣ ያኒ ሙምክን እንተ እሊ ህግየ ናይ እሊ ሶሻል ሚድያ እንዴ ሙምክን እንሰምዕ እንዴ ህሌነ፣ ዶል ዶል ትግሄ ወዶል ዶል ህዬ ትሰሐቅ ወዶል ዶል ህዬ ፈሪህ። ለፈርሀት ሚ ተ? ለፈርሀት እሊ ኩሉ ልቡሎ ለህለው ናይ ህግየ ናይ ሕቁድ ወናይ ከራህየት ዲብ ሙጅተመዓት ወዲብ አድያን ኤረትርየ በጽሕ ህለ፣ ተእሲራቱ ከፎ እግል ልግበእ ቱ። ለገሂ ወለፈርሀት ሐቴ ተ። ለለአስሕቀከ ህዬ ኦሮ ዲብ ቤቱ እንዴ ገብአ መክተብ ናይ ኖሱ ኮምፕዩተር አው ህዬ ዲብ ቤት እንዴ ገሰ ክበ ሻሂ እንዴ ጸብጠ እንዴ ሰቴ ልብለከ፣ ያኒ እምበል ትግርኛ እምበሌነ እግል ልንበር ዲበ አለቡኑ፣ ወክምሰሌነ እንዴ ገብአኩም ያኒ ምን ህግያነ ምን ኢትሰምዖ ወክምሰሌነ እንዴ ገብአኩም ምን ኢትዋስሎ ህዬ አካንኩም ኢኮን እግል ንከልሰኩም ተ ልብል፣ እሊ ህዬ ለአስሕቀከ አይ አካን እንዴ በጽሕ ቱ። ዮም ሰልፍ ጋሻይ ህለ እግልነ እትለ መውዱዕ እሉ ጋሻይ ሕቁቂ አሰይድ ዐብደርሕማን አሰይድ። ሑ ዐብደርሕማን አሰይድ መርሐባ፣ ከፎ አስመንከ? ሰላም ወመርሐበ እግልከ ወእግል ኩሎም ሴምዐትከ። ወእብሊ ሙናሰበት ናይ ሰነት ጀዲደት ወናይ ክሪስማስ አው ልደት እግል ኩሎም ኤሪትሪይን፣ ክስታን፣ መሲሒን ሐውና፣ ያኒ ዒድ ሙባረክ ንብል፣ ዒድ አልሚላድ። ወሰነት ሐዳስ እንሻላ ሰነት ኼር ወበርከት እግል ኩለነ እግል ትግበእ እትመኔ። ሹክረን ኡስታዝ ዐብደርሕማን። ሕናመ በጀሀትና ኩሉ ዓም ወአንቱም ብኼር እምብል እግል ኩለ መተንስየትና። እስኪ ኡስታዝ ዐብደርሕማን፣ እለ ሓለት ዲብ እለ ሶሻል ሚድያ፣ ዲብ እለ ወሳእል ተዋሱል እጅትማዒ ለህሌት ለክጣብ ስያሲ ፍንጌለ ኑሸጣ ኤሪትሪይን ለህለ እንከፎ ትወስፉ እግልነ? ጠብዓን ለሶሻል ሚድያ ባብ መፍቱሕ ቱ፣ አዳም ኩሉ እብ ኩሉ ስሁለት ምን ሞባይሉ፣ ምን ተሌፎናቱ ወምን ላፕቶፕ እግል ልትሃገ ቀድር። ለምሽክለት ለልትሃገ ላኪን ምሽ ብደሩረ አዳም አምር ወአዳም ምን ኸልፍየት ሰኔት ማጽኢ ቱ እግል ልትበህል ኢቀድርኒ። ወብተሊ ኩሉ ነፈር ለህሌቱ እግላቱ ለርኤ ያኒ። አዳም ምን ኸልፍየት ሰኔት ለማጽእ ወዕሉም ምን ገብእ ወእንደ አሬመ ለልርኤ፣ ያኒ ክምሰሉ እንዕካሳት ወደ ዲባ ሶሻል ሚድያ ዶል መጽእ ሰኒ እግል ልትሃጌ ወሰኒ አዳም ለስተፊድ ምኑ ህዬ እግል ልትሃጌ ትርእዩ ማዕነቱ። ወአዳም ሰሩ ሐቆ ኸልፍየት ወተርብየት አለቡ ሐቆ ገብአ፣ ያኒ ለናይ ሰዕለገት ወላይ ዕየር ዲቡ እግል ልትሃጌ ትርእዩ ማዕነቱ። ምስል እሊ ሙምክን ለብዕድ ሳልሳይ ለሀለ ሚቱ ሰሩ ህዬኒ እንደ ትነዘመ፣ ላኪን እብ ጠሪቀት ለኢልትአመር ጠሪቀ እስትኽባራትየ ማዕነቱ። እሊ ለሸዐብ እሊ ሐቴ እግል ኢልግባእ፣ ሐቴ እደ እግል ኢልግባእ ወምስል አድሕዱ እንደ ጸብጠ ዐዱ ከፎ ለአድሕን ወዐዱ ከፎ ሳዕድ እግል ኢልትሃጌ ፍተን ትወደ ዲቡ። ወለታርጌት ናዮም ምን ገብእ ለሸባብ እሊ እብ በሐር ወእብ ሰሐራ ወብዙሕ እንደ ተዐዘበ ለመጽአ፣ በርዱ ሰርመ እንደ በጽሐ ሰላም እግል ኢልርከብ፣ አድሕዱ እግል ልእቤ፣ አድሕዱ እግል ኢልእመን ለሸቄ ክምቱ ለትረኤከ፣ ለአኑ ለአዳም እብ ሰዕለጋት ወሰፋሀት ለልትሃጌ ልግበእ ወለአዳም እብ ናይ ኖሱ ወቅት ለልትሃጌ እሙር ቱ። ላኪን ኦሮት ብሸክል ሙስተምር ያኒ፣ ወእግል ፈትረ ጠዊለ፣ ያኒ ፈትረት ረያም መሰለን፣ ናይ ሽሁር ወናይ ሰነዋት ዶል ልትሃጌ ትርእዩ፣ መዕናሀ እሊ አዳም እሊ ወራሁ ሓጀ ትብል መዕነቱ፣ ወብዕድመ ራብዓይ እግል ልትረአ ለቀድር የን ለመክሰብ ቱ። በርዱ እግል እሊ ናይ ሽቁል ናይ ፍተን ወገሌ ለወዱመ፣ ሰሮም መክሰብ ናይ ሰላዲ እንደ ሐዘው አዳም እግል ልትአከብ ዲቦም ወአዳም እግል ለንትብህ ዲቦም፣ ለአኑ ምነ ወለዐል እግል ልቀዱመ ለቀድሮ አለቦምኒ። ፈእብሊ ምን ዩትዩብ ልግበእ ወለ ምን አይ ፕላትፎርም ናይ ሶሻል ሚድያ፣ ወእምበሌሁመ ለጀሃት እሊ ፍተን ወለ እኪት ለተሐስብ እግል ሸዐብ ህታመ እንዴ ኢተርፍ፣ ሙምክን እሊ ወዱ እግሎም ሙሳዕደት ሙምክን ረክቦ ገብኦ እብል አነ፣ እሊ ኩሉ ተክሚናት ቱ ጠብዓን። ፈእብሊ ሰበብ ዲብለ አርበዕ ካተጎሪስ ትከፍሎም ትቀድር፣ ያኒ ለአዳም ሰሩ እግል ሰኔት ለስተክድሙ ለሶሻል ፕላትፎርም ወለሰሩ እግል ናዩ ሕምቀት ልግበእ ወናዩ ፈሸል እግሉ መኑ መፍገሪ ለገብእ እግሉ እንደ ወደ ለርእዩ። ወለሳልሳይ የኒ ጅዙእ ናይ ሽቁል እስትኽባራት እንደ ገብአ ለአዳም ዲቡ ፍትነት ለለአቴ። ወለራብዓይ የኒ ሰላዲ እበ ረክብ ገብእ ሙምክን ፈእግል እለ እግል ሊበል ለልትበህል ወለኢልትበህል ልብል። ያኒ ፊ ነሃየት አልመጣፍ ሚ ቱ ለህግየ እግለ መለህዩ በዐል ለህግየ ሚ ቱ ለእምካናቱ ወሚ ተ ለመቅድረቱ ወእግል አዳም እግል ለአቅርቡ ለቀድር ምን አፍካር ልግበእ ወመዕሉማት እቡ ቱ ለልትመዘን ያኒ። ወእግል እሊ ለለትሐዘ ሚ ቱ ዳይመን ለአዳም ለሙተለቂ፣ ለአዳም ለእግል እሊ ለሰምዕ ወለልርኤ ዶር ዐቢ ብዲቡ፣ እግለ ለነፍዕ እግል ልስምዑ፣ ወእግለ ሊነፍዕ የኒ ፉርሰትመ እግል ለሀቦ አለቡኒ። እተ ህግያሁ እግል ልስማዕ አው ሼር አው ላይክ ወሰብስክራይብ አው ፎሎው እግል ሊደዩ አለቡኒ። ያኒ ለአኑ አዳም ዶል ሐግል ከላስ ምነ አካን በጥር ያኒ። ላኪን ሐቆ ጌስከ ምስሉ ወተዓየርካሁ ወትበላለስከ ምስሉ እሊታት መዕናሃ ህቱ ለልሐዝዩ አው ከማን ለእግሉ ለሸቁ ለህለው ለልሐዝዉ ትወዴ ሌከ መዕነቱ። ፈእብሊ ሰበብ ለአዳም ለልታብዖም ወለአዳም ሼር ለወድዩ ለህግያሆም ወእሊታት እሊ ዛቱ ዐቢ ደረር ብዲቡ ኖሱ ያኒ። ለአኑ ለየ ሐቆ አዳም ዕዩን ገብአ አው ከማን ኦሮት በዐል እኪት ሐቆ ገብአ፣ ባብከ ትደብእ ምኑ ወሽባከ ወከላስ እንተሀ ለመውዱዕ ያኒ። ላኪን ኦሮት ዲብ ቤትከ ዶል ለመጽኡ እግልከ ለከበር ወለ ህግየ ለእኩይ፣ እሊ እብ ትግርኛ ልብሎ ካብ በሃሊያ ደጋሚያ ልብሎ። ለሼር ለወዱ ለሀገጊት ናይላ ሰዓሊግ ወናይላ እኩይ ለልትሃገው ወፍተን ለወዱ፣ ናዮም ሼር ለወዴ ወናዮም ፎሎው ለወዴ፣ እሊ ኖሱ ሳህም ሀለ መዕነቱ ዲበ እኪት። ፈእብሊ ለአዳም ከማን መስኡልየቱ እግል ልትሐመል ብዲቡ፣ ወእግል እሊ መስል የኒ ፍረስ እግል ለሀብ አለቡ ንበህል እብል አነ። ተማም። ተማም ዐብዱርሕማን። አዜ ሚ ተ ለዝክር አበልካሀ እንደ ትነዘመው ለሸቁ፣ ህታተ ለምሽክለት ለህሌት፣ እንደ ትነዘመው ለሸቁ ለበ ሐረከት አጋዝያን ህሌት። ሐረከት አጋዝያን ኖሱ እሊ መሻክል ዲበ ኤሪትርይን ዲብ ዐለዮ ለእስትብዲት ሸራረ ልኡለ ለለክፈት ሐረከት አጋዝያን ተ። ወልመ አስተብደው ሐረከት አጋዝያን ሸዓሮም ዐለ፣ ምስልነ እግል ለአተፍቅ ለኢቀድር ዲብ መዐስከር እንደ አቴናሁ ዲብ መዐስከር እግል ልንበር ቀድር እንዲኮን፣ ወከማን አስማይ ከማን ለአሽሩ ዐለው ዲበ ቀባይል ናይ ኤሪትርያ፣ ዲብ መዐስከር እንደ ጀምዐናሁ ዲብ መዐስከር ወለለአበዝሑ ህዬ እግል ልትቀተል ቱ፣ እግል ልትሸረብ ቱ፣ እግል ልትሰጀን ቱ። እሊ ኩሉ ሐረከት አጋዝያን አስተብዴት ተ። አልዐራብ አልአወል ሐረከት አጋዝያን ትግል ሐረከት እላ እንደ ትነዘመው ለሸቁ ለዐለው ህቶም ቶም። አዜ እንሰር እለ ጀማዐት እንደ ትነዘመው፣ ያኒ እበ ናይከ ተዕሊቅ አው ህዬ እበ ናይከ ወስፍ እለ ጀማዐት እለ፣ ሀል ሀል፣ ያኒ፣ ምስለ ለንዛም፣ ያኒ፣ ለህግያሆም ለአይድ ወኢገብአ፣ ሙምክን፣ ወዋጀህዮም ዐለ ዲብለ ሳሐት እለ ገሰው እለ ኢቲደው እለ ትወድወ እለ ትገብእ ለህለ ሸዐብነ ምስል እግል ተአንብሩ ኢትቀድርን እንዴ ቤለ ሙምክን ህቱ ዝያድ ወኢዋጀህዮም ህቶም ምስለ ንዛም ሸቁ ይሀለው። ፈእለ ጀማዐት እሎም ሀል፣ ያኒ፣ ናይለ ንዛም፣ ያኒ፣ ዑንሱር ሙኻበራት ቶም መስለከ፣ ማለ ጀማዐት እለ ጀማዐት ሙተጠርፋ፣ ምነ ክጣብ ለናየ ጀማዐት ሙተጠርፋ ተ እትጃህ እሙር ኢኮን፣ እንከፎ ትወስፍ ፈለጥ። አኪድ። ህቱ ጠብዓን ክጣብ ናይ ከራህየ አወል ዋሕድ ለአስተብደዩ፣ ኢሰያስ አፈወርቂ ቱ። ዲብ ስቲናት ዶል አተ ዲብ ጀብሀት አተሌኮ ዶል ልብል ጀብሀት እንዴ ኢገይስ፣ ወሊ ወልደየሱስ ዐማር፣ አልሙናድል ወልደየሱስ ዐማር ዛክሩ ቱ። ልሰዕ ጀብሀት እንዴ ኢገይስ ምን ጃምዐት አዲስ አበባ፣ ዲብ እጅትማዕ እንዴ ህለው፣ ከላየ ናይ ጀብሀት ዐለ ዲቡ፣ ወቤለ፣ እብ ጀብሀት እንዴ ልትሃገው፣ ፈግል ወልደየሱስ ቤለዩ፣ ወልደየሱስ ለልብል ህግየ፣ እስያስ የኒ ልብሉ፣ እስኻ ጀብሀ ጀብሀ ትብላና ሌከ፣ ጀብሀት፣ ጅሃድ ነአምረ ቤለዩ፣ ያኒ ናይ እስላም ጀብሀት ወገለ ልብሉ ያኒ። ፈሐር ፈሜዳን ገይስ ልቡሉ ይዐለው ነቶም፣ ሜዳን ፈግር መስሎም ይዐለ ያኒ። ከሜዳን ክም ፈግረ፣ ሸሂድ ሚካኤል ጋብር መለህዩ ቱ እግል ወልደየሱስ ዐማር ወወድ ዐዱ ቱ። ፈቤለ ያኺ እሊ ናስ ሜዳን ፈግረ ዶል ሰምዐው ደንገጸው ያኒ። ፈልብሎ ለአያም እሊ ናስ ዲብ ሜዳን ሐው ጌሰ በስ ጀብሀት ዲብ ክል እግል ልክፈላቱ ወፍትነት እግል ለአተ ዲባቱ ቤለው። ወብልፍዕል ክም አተ ምን አወል ዮም፣ ዲብ እሊ ናይ ሽቁል ናይ ፍተን ዲብ አተ ያኒ። አወለን ከረህየት ናይ እስላም ወገለ ለአርአ ህቱ ቱ። ወእስክ አዘ ለሀላመ፣ ያኒ ዲብ ሽቁል ምን ትረኤ፣ ዲብ ፍረስ ምን ትረኤ፣ ዲብ ኩሉ ምን ትረኤ፣ ያኒ፣ ከራህየት ናይ እስላም ክም ብዲቡ ብዙሕ እሕሳእያት ለርኤ ወብዙሕ አድለት ህሌት ያኒ። ወእብሊ ሰበብ ያኒ እለ አዘ ለልትሃገው ለለው እሎም ለነኣይሽ፣ አሳስ ናዩ ህቱ ቱ፣ ኢሰያስ አፈወርቂ ቱ። ያኒ እንዴ ኢከጅል ሐተ ህዮም ዲብ ቶም ዐለ ክሎም ለሐረከት ናይ አጋዝያን ቶም ለልትሃገው ለህለው አሳስ ናይ አይወ፣ ኢሰያስ ኩሎም እሎም አጋዝያን ወእሎም እስላም ነአበለ ልብሎ ዲብ አጋዝያን ለህሉ ወለ ዲብ ካርጅ አጋዝያን ኩሎም፣ ከልፍየቶም ነፍሰ ለከልፍየት ናይ ኢሰያስ ተ፣ ያኒ ሐቴቶም። አዜ ዲብ እሊ እግል ነአምሩ ለብነ፣ ዳይመን ለምሽክለት እለ ናይ ከራህየት የኒ ናይ ኤረትርይን ኢኮኒኒ። እሎም ክምሰል አፍራድ ቶም፣ ያኒ ኢንዲቪጁዋልስ ቶም፣ ልትነዘሞ ወለኢልትነዘሞኒ፣ አፍራድ ቶም ፊ ነሃየት አልመጣፍ፣ ለአኑ ሙጅተማዕ ናይ ኤረትርያ አስላሙ ወክስታኑ፣ አወለን ሕውነት ህሌት ቤናቶም። ኤረትሪ ወድ ዐድ ሐው ገብአ፣ ላዝም ሸበከት ተህሌ እግሉ፣ ስልስለት ተህሌ እግሉ፣ መዕናሀ ለተአስሩ ምስል ሐው ለብዕዳም ያኒ። አዜ እሊ ከበሳታት ምን ገይስ ወላ ሐተ ለሐማሴን ወኩሉ ሺ፣ ለውላድ ዐድ ለአስልይን ዐላቀት ብዲቦም ምስል ሐዎም ለዲብ በርከ ወለ ዲብ ሳሕል ለህለው ያኒ። ሰዋእን ካን አስፈዳ ልግብኦ፣ ቤት አስገደ ልግብኦ፣ አልመደ ልግብኦ፣ ኩሎም ሐዎም ዲባ ጀሀ ቤጁክ ነፍሰ ሺ ያኒ፣ እሊ እትጃሃት ዐድ ተክሌዛን ምስል ቤጁክ ዐላቀት ብዲቦም ልትበህል። እሊ ዐዜን ኳዜን ነፍሰ ሺ፣ ፈኩሉ እትጃህ ሰራዬ ምን ገይስ፣ እትጃህ ከሎግዛይ ምን ገይስ፣ እርትባጣት ብዲቦም። አዜ ከረ እሊ ደብር ሜለ ልቡሉ፣ ወእሊ ሸዐብ ናይ ሳሆ፣ ቀባይል ናይ ሳሆ፣ ሐተ ምስለ ቀባይል ናይ ከሎግዛይ ለክስታን ትግርኛ ለልትሃገው፣ ወሐውቶም፣ ውላድ አብቶም፣ ያኒ፣ ወሕውነት ትረክብ ቤናቶም፣ ያኒ። ፈለሙጅተማዕ ናይ ኤረትርያ ሙትሻብክ ቱ ኩሉ። ጠይብ፣ ዲብ ሼተ ለምሽክለት ለትመጽእ፣ አሕያነን እግል እሊ ተድቂቅ ለትሐዝዩ ለእብሉ፣ አሕያነን እግል ሚ ቱ፣ ለእብ ትግርኛ ተሃገ ትግርኛ ቱ ማዕነት ኢኮኒን፣ አው እብ ትግረ ተሃገ ትግሬ ቱ ማዕነት ኢኮኒን፣ አው እብ ሳሆ ተሃገ ሳሆ ማዕነት፣ አው ዓፍር ተሃገ ዓፍር ማዕነት ኢኮኒን። ሰሮም ሀለው፣ አዘማት ናይ ኖሶም ብዲቦም። እተ ከልፍየቶም፣ እተ ተርኪበቶም ናይ ለህቶም ለመጽኦም እነ ከልፍየት ገለ ምሽክለት ተህለ እግሎም። أزمة هوية مثلًا. أزمة هوية، عقد نفسية، عقد اجتماعية። አይወ፣ እሊ ኩሉ ለሀለ እግሎም። ፈእግል እሊ እግል ለዐብሮ፣ ላዝም ፍተን ከልቆ፣ ያኒ፣ ወከራህየቶም እግለ ሸዐብ ለርኡ፣ ያኒ፣ እንዲኮን፣ ያኒ፣ ዲብ ዐድነ ለሸዐብ አድሕዱ ሰበት ለአምር፣ ዲብ ፈረሕ ወዲብ ሐዘን ምስልቱ ለልሓልፉ። ያኒ፣ ሐተ ሓድሰት ሐስለት ምን ገብእ፣ ምሽክለት ዲብ ከበሰ መሰለን፣ ሐዎም ልትላከው ዲብ መታሕት ለህለው፣ ንዕኖ ምጽኡነ ክእነ ምሽክለት ሐስለት ዲብነ ህሌት። ሐተ ጋር ነፍሲ ዶል ለህይቦ፣ ናይ አዳም ለትቀተለ ድየት ዶል ለህይቦ ረኢከ፣ ዲበ ሐዎም ገይሶ ተሐት ልትከረው፣ ወክእነ ሓስል ህለ ወልነ ክእነ ሰበት ቀትለ ድየት ክእነ ጣልባ ምኒነ ህለው ወሻርኮ። ወሻርኮ አምርከ ሐስል እሊ ኩሉ። ያኒ፣ ፈኩሉ ዐላቀት ወለእትሳል ሀለ እግሉ፣ ያኒ፣ ፈለሐው ሰበት ገብአ ለሸዐብ፣ ሐተ እብ ዲንመ ምን ለአክተልፍ ወእብ ሉቀት ምን ለአክተልፍ፣ ለአምር ክም ሐው ቶም ህቶም ለአምሮ፣ ያኒ። ፈብሊ ሰበብ አድሕዶም ኢልትዓየሮኒ። ብዕድ ዲበ ሕግ እንዳባ ለልትበህል፣ መሰለን፣ ዲብ ከበሰ ዶል ትርኤ፣ ያኒ፣ እግል ዕየር እግል አዳም እብ ዲኑ ወእብ ከልፍየቱ ልእጅትማዕየ እግል ትትዓየሩ ዔብ ቱ። ዲብ ሙንከፈዳት ከማን ነፍሰ ሺእ። ሐቴ ቲ፣ ያኒ ሐቴ መስረሕየት ህሌት ሙምክን፣ ሑነ ዓድል እግል ለአከ ዲብካቱ፣ እግልካቱ መረ ሙሂመት ተ ያኒ። እናሱ፣ እግል ሐቴ እሲት ለስእለ ዐለ፣ ክምሰል ሕቱተ አው ቅሩቡተ መስለኒ። ፈልብለ ያኺ ነፈር ስሉፈ ዐልኮ ሰላዲ፣ ወለሰላዲ ለትሰለፈየ አበ ልበልሰ እግልዬ፣ ፈኩል ማ ለርኤኒ ልትሐበዕ ገብአ፣ ፈሐቴ ዮም ረከብኩ ልብለ። አይወ፣ ሰኒ እኩይ ወደ፣ ክእነ ወዴከ ትብሉ ለእሲት፣ ያኒ፣ እኩይ ወደ ሰላዲከ እንደ ሰለፈ ኢለሀይበከ፣ ከፎ ለክእነ ወደ ትብል ለዐለት። ሐር ጽንሐ እንቲ ዲ ቤለ፣ አነ ሐር ክም ሐቴ ዮም ክም ረከብኩ፣ ሰኒ ተዓየርኩ ቤለ፣ ቤለ። ሃ፣ ወሚ ቤልከ ቤለቱ። ወድ ቅርድ አለቡ ቤልኩ ከተዓየርኩ ቤለ። አላ ቤለ። እለ ክእነ ኢልትበህል፣ እለ እኩይ ወዴከ ቤለቱ። እንቲመ ክምሰሉ ትብለ ቤለ። አይወ። ህቱ እኔ ዲብ እለ ሻኪየ ሀለ ቤለ። መሕከመት እግል ልንሰአኒ ቱ፣ ለእኑ ወድ ቅርድ አለቡ ሰበት ቤልኩ። እለ ዲ አማኑ ቱ ቤለ። ለእሲተ ለዘ ትብሉ። እለ ዲ አማኑ ቱ ትብሉ ያኒ። ለእኑ ወድ ቅርድ አለቡ ዒረት ዐባይ ተ፣ ያኒ፣ መዕናሀ አስል አለብከ መዕናቱ፣ አመርከ? አስል አለቡ። አየ፣ ፈለእናስ ለስሉፉ ለዐለ ወልትሐበዕ ምኑ ለዐለ እለ ህጌ ዶል ቤለ፣ እለ ይሓልፈከ ዲበ ቤለዩ። መዕኑ ለሰላዲዩ ልሰዕ ባልሱ እግሉ ኢኮኒን፣ ላኪን ዲብ መሕከመት ክም እግል ልንስኡ ቱ፣ ወለእናስ ሙስተግርብ፣ ያኒ፣ እግልሚ ክእነ ወዳ ለአና፣ እብ ዐቢሁ ሰላድዬ ናስእ ምንዬ ለከ፣ ወድ ቅርድ አለቡ እንደ ቤልኮ ሰበት ተዓየርኮ፣ እግልሚ ክእነ ልብል፣ መሕከመት ነስአነ እለ እንደ ቤለ፣ እግለ እሲት ለተአይዶ አምሰለዩ ከለስእለ ዐለ። አይወ። ወላ ሐቱ ቤለቱ፣ እለ ሐው ቤልከ ለህቱ፣ እኩይ ወዴከ፣ እኩይ ቤልከ ቤለቱ፣ እለ ኢትትበህልኒ ቤለቱ። አመርከ፣ ፈክኒቱ ለሙጅተማዕ ናይነ፣ ያኒ፣ ለሰቃፈቱ ወለዓዳቱ፣ እግል አዳም ሙሽ እብ ዲኑ ወላ እብ ጅንሱ እግል ትትዓየሩ፣ ሐተ ከፈርድ ዛቱ፣ ክእነ ዒረት እግል ትትዓየሩ ዔብ ቱ ልብለከ፣ ያኒ፣ አመርከ፣ ሐተ ሑካመ እንደ ህላ ዔብ ቱ ትብሉ። አዘ ለእሲት ክምሰሉ ተ ለወዴቱ። ህቱ ለህይ ለሰለፈው ሰላዲ ሊበልሰ እኩይ ወደ ትብሉ ዐለት። ላኪን ለህግየ ክእነ ዶል ተዓየረ ሰምዐቱ እለ ላቱ እኩይ ወዴከ ቤለቱ። አልሙሂም፣ ፈለሸዐብ ለሙጅተማዕ ናይነ፣ ሙጅተማዕ፣ ናዩ ሰቃፈት ወናዩ እሊ ብዲቡ፣ ያኒ ታሪክ ብዲቡ ወሐው ቱ፣ ያኒ ፊ ንሃየት አልመጣፍ ወዲብ ዕየር ወዲብ እሊ ይበጽሕኒ፣ ያኒ። ፈእሎም ጀማዐት እሎም ምን እሸ መጽኦ ዐለው። አዘ እንቱም በገ ብዙሕ አዳም ለኢትሃገ ዲቡ፣ ዲብ ኤሪትርየ፣ ዲብ እሊ ሐርብ እሊ ናይ 30 ሰነት ወገይሩ፣ አዳም ብዙሕ ዐለ፣ ፍረስ ናይ ተርብየት ሊረክበ፣ ፍረስ ናይ ተዕሊም ሊረክበ፣ ፍረስ ናይ ቢአት፣ ናይ ሰሊመ ዲበ እግል ልዕበ ፍረስ ሊረክበ ብዙሕ ዐለ፣ አጅያል ህሌት። እምበል እሊ ከማን ብዙሓም ህለው፣ መሰለን፣ ለትወለደው አበይቶም ሊለአምሮ፣ እማቶም ከማን ሊለአምሮ ብዙሓም ህለው፣ ረኤከ። ፈእንደ ዐበው አዜ ዶል ከደን ፈግሮ፣ እንተ ሙምክን ኖሱ ምን ኢለስእለከ አው አዳም ለአምሩ፣ እሊ ክእነ ከልፍየት ብዲቡ ምን ኢልብለከ፣ ያኒ፣ እንተ ሙምክን ዓዲ ቱ ትብል፣ ለአኑ ሰበት ትግርኛ ለትሃጌ፣ ከላስ ምን ቀውምየት ትግርኛ ቱ እንደ ቤልከ፣ እግል ትግርኛ ለመስል መስለከ፣ ያኒ። ላኪን፣ ህቱ ናይ ኖሱ ምሽክለት ተሀለ እግሉ፣ አመርከ? ፈእብሊ ሰበብ ደሩሪ ቱ ለአዳም እሊ ክእነ ለልትሃጌ ናይ ከራህየት ወናይ ገሌ፣ ናዩ ሕማም እጅትማዒ አው ሕማም ነፍሲ ያኒ ሳይኮሎጂካል ወለ ሜንታል ሄልዝ ናይ ክምሰሎም መሻክል እግል ለሀለ እግሉ ቀድር ያኒ። ፈተድቂቅ ዲቡ ወአምሮት ደሩሪ ቱ እግል አዳም ከማን ሳክት እሊ እግል ኢሊደ፣ እግል መትዓየሬን እንዴ ቤለ አዳም እግል ኢልዝዐል ወሊታት ለነፈር ክእነ ለልትሃገ ምን እሸ ለመጽእ ሚቱ ለከልፍየቱ እንዴ ቤለ እግል ለአምር ሰኒ ቱ። ናይ እስትኽባራትመ ሐወ ገብአ ወእግል ፍተን እግል ሊደ ሐወ ልኡ ከላመ እግል ተአምሩ ሰኒ ቱ። ላኪን እግሉ እንደ ሰማዕከ እንተ አናመ እግል እብለስ ዲቡ ቱ ወከለ ቀቢለት ወለ ቀውምየት ህቱ መስለ እንደ ቤልከ እግለ እግል ትትዓየር ወገሌ ዶል ትወደ እሊ ለፍተን ልትከለቅ እብለ ጠሪቀት ማነቱ። ፈእሊ ምኑ አዳም ሕሳቡ እግል ሊዴ። ብዕድ ምስል እሊ ለልትሃገ ሚ ቱ፣ ንሕነ ዲብ አውሮፓ መሰለን ወዲብ አምሪካ፣ አውስትራልያ ወኩሉ العالم المتحضر፣ እሊ ቀዋኒን ሀለ እግሉ፣ ቀዋኒን ضد الكراهية ያኒ። ፈደሩሪ ቱ እብ ቃኑን ዲብ ሽርጠት ልግበእ፣ ዲብ ቦሊስ አው ሐተ ዲብ መሕከመት እግል ትንሰእ አው ገሌ ሪፖርት ዐብደርሕማን እግል ንምጽኦቱ፣ እግል ንምጽአት በስ ሐተ ከነቲት እግል አትፋቅደካ ሐዘ ህሌኮ። ጠብዓን ተእሲር አለቡኒ ትብል ህሌካ፣ ወአነ ከማን ምስልካ ነተፈቅ ምስልከ ተእሲር አለቡኒ እሊ ለልትበህል ዲበ ዳክል ዐድና፣ ለዐድና ምን፣ ያኒ፣ ለዐድና፣ ያኒ ለሸዐብ ዲብ ኬን ለኦሮ እድሁይ ቱ። ምስል ሕድ እርትባጣት እጅትማዕየ ህሌት እግሉ፣ እርትባጣት ናይ ጆግራፍየት ናይ በለድ ህለ እግሉ፣ እርትባጣት ዛቱ በዐቢዩ ናይ ንዳላት ህለ እግሉ፣ ታሪክ ህለ እግሉ። ወሰበት እሊ ህዬ ኢገብእኒ እሊ ለልትበህል ለህለ በረ ተእሲር ኢገብእ እግሉኒ ቤነ ምን ገብእ። አዜ ጠብዓን ዲብ ዐድነ ኬን ለህግየ ለእንሰር ልትብል ክጣባት ናይለ ከራህየት እንሰር ልትበሀል ለሀለ በጽሕ ሀለ ኬን፣ ከፎ በጽሕ፣ አነ አስተቅረብኮ ዲበ ኖሱ ኬን ልዘቤ ለህግየ፣ ለህግየ ልዘቤ ዲብ ክእነ ዲብ ፍላሻት እንደ ገብአ፣ መሰለን አካን ስቱድዮ ዲቡ መጽእ ወልብል ትብለ ወጠልብ ናይ ፍላን ትብል፣ ናይ ፍላን ሀበኒ ትብል፣ ወሐምስ ናቅፈ እንደ ደፍዐከ ወተለፎንከ መለ እግልከ። ተማም? እሊ ዔን ዔነክ ለሕኩመት እንደ ትርእዩ ኩሉ ልዘቤ ህለ። እሊ ያኒ ክእነ ገብእ እንደ ህለ ምን እንሰር ህዬ ሐረከት ናይ አጋዝያን እምርት ተ። ያኒ ከማን አዳም ሳክት ሐተ ለግቶም ለአሰሰወ ነኣይሽ ኢኮን፣ ያኒ ዐበዪ ቶም ወፋህማም ቶም፣ ወፊ ነፍስ አልወቅት ቀዋኒን በ፣ ድስቱራ ሀለ እግላ ወከፎ ክምሰል ከድም፣ ወለክጣብ ለህዬ ለህቶም ልትሃገው እቡ ለህለው ክጣብ ዲበ ድስቱሮም ለህላቱ እንዲኮን ክጣብ ሳክት ኢኮን ልትሃገው እቡ ለህለው። እለ አዜ ከፎ እግል ንዋጅሁ ቱ ለልብል ዲበ፣ ያኒ ኦቶማቲክ ዲበ አቲ ሰበት ህሌከ፣ እሊ ያኒ እባከ እንዴ ነስአካሁ ክምሰል ሕድ እግል ትብለስ ዲቡ፣ ለአወላይ ክፋል እንዴ ነአተምም። ትፈደል ዐብደልሐሚድ። አዜ ሐቴ ክምሰለ ቤልኮካት እብ ቃኑን እተ ዐድ ለህሌናው ዲብ ሾርጠት ልግበእ፣ ዲበ ጀሀት አልመስኡለ እግሎም ዲቦም ሪፖርት እግል ልግበእ፣ ሐር ከማን ምስሉመ ለሶሻል ፕላትፎርምስ ናይ ቲክቶክ ልግበእ፣ ናይ ፕላትፎርም ናይ እሊ ናይ ፌስቡክ፣ ናይ ዩትዩብ አየን ለገብአ እግሉመ ዲቦመ ሪፖርት ዶል ወድዩ፣ ሙምክን ሐተ ለሕሳብ ናዩ ልትደበእ ያኒ። ፈእሊ ደሩሪ ቱ። ብዕድ ክምሰል ለቤልናሁ ለንዛም፣ ለአኑ በርዱ እብ ትግርኛ መሰል ሀለ፣ ድሕረይ ሳዕሪ አይብቆሎ ልብሎ፣ አድግ ልብሎ፣ ያኒ አድግ በሪእ ምኖ ቱ። ያኒ እሊ ምን እለ ገሊ መስኪን አዳም ከድም ነብር። ያኒ አነ ምን ኩሉ ለሐይዋናት ናይነ ለዶሜስቲክ አኒማልስ፣ ሙምክን ክምሰል አድግ ወከልብ ወገመል ለሸዐብ ለከድም አለቡኒ ያኒ። ላኪን ፊ ኩለ ለአሕዋል ግለ አድግ ስሜቱ ግለ ኩብቱ መስለኒ። አድግ ሐው ሞተ ግሬ ለገብአ ልግበእ ኢከስኒ ለልብል እለ ለሰዓር፣ አይወ፣ ለሰዓር እንደ በልዐ ከሐር ለአንገርግር ዲብ ለምሽክለት ስታት። አየ፣ አየ፣ ክምሰሉ መስለና። ፈልሙሂም፣ ፈለንዛም አዜ ምን ለሐዘ መስለከ ዲብ ኤረትርያ፣ አነ ገይስኩም ገብእ ለኤረትርያ ወላ ዲብ እሊ ትእተ ዲብ ጀሀነም ትእተ ዲብ እሳት ለእተ ዲበ ኢከሰኒ ልብል መስለከ። ፈእብሊ ሰበብ ግልል ወድ እሊ ልድዕሙ ወእንደ ልርኤ ክም ዋስል ወዲ ያኒ። ፈእሊመ መዕናሀ ዋርድ ቱ፣ ያኒ ገብእ ለአኑ አክላቅ ሊአለቡ አዳም ሊለርሕም አው ገብእ ለንዛም ምን እሊመ ወለዐል ወደ ህለ፣ ያኒ ለአዳም እንደ አብደዩ፣ እንደ እምበር መሕከመት፣ እምበር ቃኑን፣ ሸዐብ ምመስል፣ ያኒ እለ እብለከ ለዐልኩ ምን ዓዳትነ ከማን ገለ ዝከሩ እግልከ፣ አዳም አድሕዱ እንደ ቀትለ፣ አዳም እንደ ትበእሰ፣ አዳም ዲብ ገርሀት ወለ ዲብ ገለ እንደ ትፋቀ፣ እብ ሐል ተሐት ዕጨት እንዴ ገብአው፣ እብ ንዛም ለሐሉ ለዐለው ለመሻክሎም ያኒ። ፈክእነ ንዛም ለለአምር ሸዐብ፣ ዮም እምበል ንዛም ክም፣ ያኒ እግል ትስረቅ ክምሰል ጠሊት ለትሰርቅ፣ ያኒ ምን ሻርዕ እንዴ ነሰአከ ለአዳም አካኑ ብክራዩ ተአቀዌ ወተአበድዩ፣ ክእነ ለወዴ ሽፍታይመ ኢወድያን እላቶም ለወድወ ለዐለው ወለሀለው እስክ አዜ ያኒ። ፈእብሊ ሰበብ አይ ሓጀት እግል ሊደው ቀድሮ፣ ያኒ እግለ ሸዐብ ለለአኬ እግል ሊደው ቀድሮ። ብዕድ ማ ሀለ መስለከ፣ ዲብ እሊ ወቅት እሊ፣ በርዱ ብሸክል ዓም፣ ኢስላሞፎብየ ልትበህል ለሀለ፣ ያኒ ድድ እስላም ብዛት ዲብ እሊ ናይ አውሮፓ ጸዓዲ ወናይ እሊ ሸርቅ ለአውሰጥ እበ መሻክል ለሀለ ወገሌ። ፈእግል እስላም አጸለሞት፣ እሊ ወዱ ሀለው፣ ያኒ ካምፔይን ወዱ። ፈእሊ ሐቴ ክልኤ አዜ ምስኪን ለኢለአምር ወአዜ ለፈግረ፣ ፈባ ሶሻል ሚድያመ ሓጃት ክእነ ዶል ሰምዕ፣ ድድ ሙስልሚን፣ ፈህቱ የኒ ልርኤ ሙስልሚን ስምጡ ለህለው መን ቶም ልብል፣ ያኒ ክምሰል፣ ያኒ ዘሕመቆ ለኒ በትረ ይሀቡኒ ልብል፣ ያኒ እንደ ጌሰ ምስለ ጸዓዲ ወለ ምስለ ፓኪስታኒን እግል ልትበአስ ኢትርእዩኒ። ከዲበ ሐው ያኒ እሊ ወደ ዲቦም ለአቀብል። ዲበ ሐው ለአቀብል። አይወ፣ ፈሐው እግሎም እግል እዘ ወእግል አከ ለሓውል፣ ያኒ፣ ወገበይ በደ ምኑ። ምን ለቤለ ምን ልብል፣ አስለን ዲብ ኤረትርየ፣ ምን እስላም እምበር ሕውነት ወምስል ናበሮት ሐተ ለው፣ እሊ ዐለነ። እዘ ሐተ ሲያስመ ዲብ ሐተ መረት ለቤልክወ፣ ክምሰል ልብል ዐለ፣ እስላም ቀትለውነ ወእስላም ሐርደውነ ልብል ዐለ ሐተ አያም። ላኪን፣ ክምሰሉ እንደ ልብል፣ ላኪን ግለ ክስታን ለሐርድ ወቀትል ዐለ ህቱ ኖሱ። አይወ። ያኒ ምን ስቲናት ሰብዒናት እንዳ አስተብዴከ፣ ያኒ ከረ አብርሃም ተወልደ ልቡሎም፣ ከረ ሰለሞን መዓሾ፣ ብዙሓም ሀለው፣ ያኒ ሙናድሊን፣ ኤሽ ዐለ ሙናድሊን ስከ ሐረከት መንካዕ ለዐለው። ኩለ ሙናድሊን ውላድ ዐዱ ቶም ለእግሎም ለቃትል ዐለው። ወሙተዓልሚን ቶም ከማን ሙሰቀፊን። ወሮ ምነ ከዋድር ልብለና ዐለ ናይ በዲር ናይ ስቲናት ምነ ሙአሲሲን ናይ ቅዋት ተሕሪር ሸዕብያ ቱ። ቤለ ሕነ ሐላወ ሰውረ ነአምር ይዐልነ፣ እስያስ እንዴ መጽአነ ሐላወ ሰውረ ልቡል ይዐለ እግልነ፣ ሐላወ ሰውረ ምስል እስያስ መጽአነ። ለስጅን ወለ ህቱ ቱ፣ ፈህቶም ጸይ ወለ እስያስ የለ ለተንዚም ለናይ አው የለ መጅሙዐት ለናይ ኩሎም ትግሬ ውላድ ከበሳ ቶም። ብዘብጥ፣ አየ። ብታሊ ምስሉ መጽአ። እስታዝ ዐብደርሕማን፣ አዜ ሕነ ዲብለ አወላይ ክፋል፣ ዲብለ እግል ንከልስ ካልኣይ ክፋል ግን፣ ያኒ ግን አተላሌ እትለ መውዱዕ፣ አስክ ካልኣይ ክፋል እንመጽእ፣ ያኒ ሰላም ንሐድግ ዲብኩም ሓይሳም መተንስየትና፣ ምስል እስታዝ ዐብደርሕማን አሰይድ እንወዴ ለህሌነ ሙቃበለት አወላይ ክፋል ዲብ እለ ኩሉ ሳምን ሌነ። ኢንትከለብ እዱንያ ተርፈት ዲብና አለቡ፣ ተርፈት ዲብና አለቡ፣ ተርፈት ዲብና አለቡ። ሐቆ ነደል አብያት ለትፈግረ ምኑ ለሰአቡ፣ ፈግረ ምኑ ለሰአቡ፣ ፈግረ ምኑ ለሰአቡ። ሐኮይ ምድሩ ካየዳ ወሐኮ ሐድጋ መስከቡ። ምስል ሐውየ ሐይሰኒ ኢሙት ምስሎም ወሕየ፣ ምስል ሐውየ ሐይሰኒ ኢሙት ምስሎም ወሕየ፣ ነብር እበን መስከብዬ እስነ ዲቡ ወኢኬ፣ እስእንዬ ኡስርታ ዲብ እገርዬ ትትመዬ፣ ህግያዬ ድህርታ ሳማ ምንዬ መለሐዬ፣ ሕቴጉን፣ ሕቴጉን፣ ምስል ሐውዬ ሐይሰኒ። ምስል ሐውዬ ሐይሰኒ ኤረትርያ ተክለኒ። ምስል ሐውዬ ሐይሰኒ ኢሙት ምስሎም ወንበር፣ ምስል ውላድ ሐይሰኒ ኢሙት ምስሎም ወንበር። ምን እመይት ደፍኑኒ ወቀብር ሰኒ ትቀብር። ምን ሀሌ ሐውየቶም አትሃጅኮም እትሐበር። ህጅኮም ወላ ሰሓቆም ጣመ ዲቤ ምን ሱክር። ምን እመይት ወሐዬ ምስል ውላድ ሐይሰኒ፣ ምን እመይት ወሐዬ ምስል ውላድ ሐይሰኒ፣ ሰብር እበን መስከብዬ ዎሮ ብላይ አክለኒ፣ ሰብር እበን መስከብዬ ዎሮ ብላይ አክለኒ፣ ሰሩ ነጣፍ ገብዬ ወላ ሰሩ ከድነኒ። ገኖበቼ ከለሰት ሐበዕ ይሀሌት ወሰትር፣ ገኖበቼ ከለሰት ሐበዕ ይሀሌት ወሰትር፣ አናበዕዬ ከለሳ ዲብ ክል አካን ቀጥር። ሐድገውኒ ግራሆም ሰክቦ ሀለው ዲብ ምድር፣ ሐውዬ እንዴ ሳዴና ግድም አባይ ግል አፍግር። ሕዴጉኒ፣ ሕዴጉኒ፣ ምስል ሐውዬ ሐይሰኒ፣ ሕዴጉኒ፣ ሕዴጉኒ፣ ምስል ሐውዬ ሐይሰኒ፣ ምስል ሐውዬ ሐይሰኒ፣ ኤረትርያ ተክለኒ፣ ምስል ሐውዬ ሐይሰኒ፣ ኤረትርያ ተክለኒ፣ ምስል ሐውዬ ሐይሰኒ፣ ኤረትርያ ተክለኒ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።